Hi friend, good morning. आज म आछे बालेश्वर पुंडरी गाको मा भगवतीको दर्शन पाइ तो चलन तो देखे तंकर मकर मेला आछे आमे आछे दर्शन पाइ तो चली छि बाबा एवं मेला रा केमिते भीड़ चली छि चलन तो देखे तो इटा देखंतु मां भगवंती कर तंकर मंदिर बालेश्वर कंडोनी थिवा कंडोनी गारे मंदिर को छि मां भगवंती कर तो आज मंगलवार छि तनी आज बहुत भीड़ होई छि मकर मेला मध्ये जुरसिरिया आरंभ होई जे छि आज देखंतु केते भीड़ अछि केते भीड़ अछि देखंतु उठि पूरा लंबा लाइन लागि छै जी एगा देखंतु भक्तंकर भीड़ बहुत आज अछि पूरा जाम होई छि बहुत लोक छथि एजी पूजा अर्चना चलि छै देखंतु आज मंगलवार अछि बहुत भीड़ लागि छै पखापति हजारे पखापति भक्त अछन्ति एबे तो मेला आज मंगलवार अछि ना पंचा पई भीड़ अछि जानो मंदिर देखंतु कते दूर अछि आ भक्तंकर भीड़ अछि बहुत भीड़ अच्छे आज मंदिर देखते के दूर रहा लोक के बहुत लगे ଏଇଟା ଦେଖନ୍ତୁ ଏଇ ପୂଜା ସାମଗ୍ରୀ ଏଠି ମିଳୁଛି ସବୁ ପୂଜା ସାମଗ୍ରୀ ଏଠି ମିଳୁଛି ଏପଟରେ ପିଲା ଯାହାର ମାନସିକ ଅଛି ସେମାନେ ସବୁ ନଣ୍ଡିଆ ନଣ୍ଡା ହେଉଛନ୍ତି ମାଙ୍କର ମନ୍ଦିର କେମିତିକା ବହୁତ ବଢ଼ିଆ ହେଇଛି ମାଙ୍କର ବାନା ଏଇଟା ବନ୍ଧୁ ବାଲେଶ୍ୱରର ପଣ୍ଡୁଣୀ ଗ୍ରାମର ମା ଭଗବତୀଙ୍କର ମନ୍ଦିର ମକର ମେଳା ଚାଲିଛି ଏଠି ଯାହାର ମାନସିକ ଅଛି ସେମାନେ ଏଠି ମଣ୍ଡା ହେଉଛନ୍ତି ମଣ୍ଡା ହେବେ ଫ୍ରେଣ୍ଡସ୍ ଏଇଟା ଦେଖନ୍ତୁ ବାଲେଶ୍ୱର ପଣ୍ଡୁଣୀ ଗ୍ରାମରେ ମା ଭଗବତୀଙ୍କର ମନ୍ଦିର ଆଜି ଆମେ ଆସିଛୁ ତାଙ୍କ ଦର୍ଶନ ପାଇଁ ମକର ମେଳା ବସିଯାଇଛି ଏଇଟା ଦେଖନ୍ତୁ ପୁରା ତାଙ୍କ ମନ୍ଦିର ଆଜି ବାର ମଙ୍ଗଳବାର ଅଛି ତେଣୁ ବହୁତ ଭିଡ଼ ହେଇଛି ଏଇଟା ଦେଖନ୍ତୁ ବହୁତ ଭିଡ଼ ହେଇଛି ବହୁତ ଦୂର ଦୂରାନ୍ତର ଆସୁଛନ୍ତି ମା ପଇସା ଅଛି ବେଚା ଏଇଟା ଦେଖନ୍ତୁ ମା ଭଗବତୀଙ୍କ ପାଖରେ ଆମ ମୋର ସାନ ଝିଅର ଆଜି ଦଣ୍ଡା ହେବ ଚୁଟି ପଡ଼ିବ ଚାଲନ୍ତୁ କେମିତି
ମଣ୍ଡା ହେଉଛି ଚାଲନ୍ତୁ ଦେଖିବା କେମିତି ହେଉଛି। ମନ୍ଦିର ନଣ୍ଡା ହବ ତନୁ ଆମ ନଣ୍ଡା ହବ ସିଏ କାନ୍ଦିବାର ବ୍ୟସ୍ତ ନୂଆ ବ୍ଲେଡ୍ ପକେଇବ ନୂଆ ବ୍ଲେଡ୍ ନୂଆ କ୍ଷୀର ଏଇଟା ଏଇ ତନୁର ଏବେ ଷ୍ଟାର୍ଟ ହେଇଯାଇଛି ନଣ୍ଡା ହେବାରେ ନଣ୍ଡା ହେଉଛି ତାର ଟିକେ ଚୁରକି ରଖିଦେବ ଚୁରକି ଟିକେ ତନୁର ଚୁଟି ପକା ଆରମ୍ଭ ହେଇଯାଇଛି ସିଏ ଏବେ କାନ୍ଦିବାରେ ବ୍ୟସ୍ତ ତା ଖୋଲିକି ଦିଅ ଖୋଲିକି ଦିଅ ସେ କାନ୍ଦୁଛି ତେଣୁ ତାକୁ ଆଇସକ୍ରିମ ଆଣିକି ଦିଆହେଇଛି ଆଇସକ୍ରିମ ଆସିଗଲା ଆଇସକ୍ରିମ ଖାଉଛି ଏବେ ଆଇସକ୍ରିମ ଖାଇକି ନଣ୍ଡା ହେଉଛି ତାଙ୍କର ହେଉଛି ଏମିତି ଦେଖନ୍ତୁ ଆଜି ଆକାଶଟା ବି ଟିକେ ନିରାଚ୍ଛନ୍ନ ଅଛି ବହୁତ ଭିଡ଼ ଅଛି ଆଜି ମଙ୍ଗଳବାର ଏଠି ଇଏରେ ବାବା ଇଏରେ ବାବା ତା ଚୁରକି କେପଟେ ରଖିବ ଚୁରକି କେପଟେ ରଖିବ ଦେଖନ୍ତୁ ବହୁତ କଷ୍ଟରେ ତନୁର ମୁଣ୍ଡନ ହେଇଯାଇଛି ଏବେ ସିଏ ଯିବ ଗାଧୁଆ ପାଇଁ ତନୁ କିଏ ଏଇଟା କିଏ କିଏ ଏଇଟା ଏ ଛୁଆ ଆଇସକ୍ରିମ୍ ଖାଇଦେଲ ରେ ଆଇସକ୍ରିମ୍ ଖାଇ ଖାଇ ମୁଣ୍ଡନ କରାଯାଇଛି ଆଇସକ୍ରିମ ଖିଆ ଚାଲିଛି ନନ୍ଦା ଚାଲିଛି ଏବେ ମୁଣ୍ଡନ ସରିଗଲା ଇଏ ଏବେ ସ୍ନାନ କରିବ ସ୍ନାନ କରିବ ପରିବାରକୁ ସୁଖରେ ରଖନ୍ତୁ।
Baik, kau dua sih. Rautura. Ane bahut dura duran terus di madya tangkar waktu asin ya mana asin di Mohirwan betina itu jo, mangkara darshan pahin. Kamu telak jah, sih gini gol lagi. Oh gol lagi sih na, mangkar video lagi sih. Ada mana lagi sih na, ini video sih apa pertek pasah ini mana beras mana ini asu. Di mantrona pariwara pahin, atau gol lagi sih bahut lupa asin tuh. Jaga deh. Aja mantep baratay bahut beriaja sih. Ah, mangko baru. Oh. बहुत बहुत लाइक लाते हैं सभी मिसिंग अच्छा ठीक अच्छा धन्यवाद ये देखो हम तो हम तो अबे पूजा सरी गेला माता ठाकुर पूजा प्रॉपर ले जंती पूरे चमन लगे दी जंती नया पैंट शर्ट पहनी सके सिया जी बहुत खुशी होची नंदा वाला बोले कि कांदु थिला अभी से बहुत खुशी होची Terima kasih.